হরি নাম যে অমিয় অমৃত হরি নাম যে অমিয় অমৃত বেণুধর সমস্তে তো বসিলে তমে কাইকি ছিড়া হেল বেণুধর তমকু বায়ক চিহ্নিছি তো সে তমকু চাইলা বসি যা দুই পদ কথা ভগবত কথা কহিবা সম্মাননীয় পণ্ডিত মণ্ডলী আপন মানে মোর বন্ধ্য মা মানে जो मैंने पछरे आसुछ बहुत खुशी हेली निश्चित बसवा समय पर्यंत टिके पार्टी सुना जीवो जदि चेयर फिलअप हो गलानी आसन पड़ी दरी उपरे सप उपरे बसंतु असुविधा किसी ना आज कटाबेड़ा पाला मंच उपरे ये दीर्घ वर्षर पाला अनुष्ठान बोली गतकाली बाबू माने मते कहउथिले एते वर्षर पाला अनुष्ठान मंचरा स्थायी हिच स्थायी मंच उपरे ओडिशार बछा बछा पालाकार माने आसी पाला परिवेशन कर जाइछन्ति चलित वर्ष आपण माने स्थिर कले ओडिशार दुई जन प्रतिष्ठित पालाकार डाकिबा ये पालारे वरिष्ठता थिबो ए विचार करी दुई जन गायक डाकछन्ती जने में प्रतिपक्ष गायक अछन्ती मोर ज्येष्ठ भ्राता मु ताको पूज्यपाद कहेबी मंच उपरे विद्या तर्क बले आमे कोन कुहा कुही थाउ भगवान तक शक्ति देछन्ती तंकर वक्तव्य आपण में सुनिबे मार्जित भाषा निर्भूल साहित्य वाग्मी उपदेश विभूषित ताको 70 प्लस 72 हे गलानी बयस तई का कहंतिनी आमे जहा अनुभव करूछु तथापि युव सुलभता तांग छाड़ीनी आउ गोटे पटे ए अकिंचन छिड़ा हेची आमुक भी 60 रु ऊर्ध्व जानी तेणु यही बयस भितरे आमे मंच को आसिले के अलस रखु ना या नहीं नहीं एई दृष्टि विचार करी आम दुई जण आपण डाकछन मंच को आसिला माने टोका भया युद्ध करिबे प्रस्तुत बेणुधर आगिया बहु विषय पाला मंच पर हे गलानी आज आम कौन विषय करवा नुआ विषय गोटे करिवे आज्ञा बेणुधर आज्ञा आउ विषय नुआ रहीनी किछि आज्ञा प्रचार कर देबा आपण चा पियंतु मु विषयटा प्रचार कर देबी प्रचार कर दो आज्ञा चा पीबी पियंतु आज्ञा धन्यवाद धन्यवाद हेलो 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 ए मौसा ए मौसा ए मौसा ए मौसा एटा कोना ए मौसी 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 भाई माने माने रखो कौन तुम नाटक ना आज्ञा बुझी पारलेनी आपण हसे गुलगुला कांदे बोरा अरे हसे गुलगुला कांदे बोरा घुगुनी कहे मु सर्वहरा घुगुनी कहे मु सर्वहरा आज्ञा एई भले नाटक तमे करबो सस्ता नाटक काहे की करी आज्ञा गराख ईश्वर भीड़ जोर गुलगुला पाखरे गरम गरम छणा होछ अच्छा जोटी गुलगुला थाए माने गराख जो भीड़ आज्ञा बोरा टिके ठंडा हेलानी गराख धरना हाथ रे बोरा कांदुची घुगुनी कहूँ मु सर्वहरा बरा खाइले सिना घुगुनी खाइबे घुगुनी आज्ञा तो ये गरम को आज्ञा पूरा भल विषय तुम गोटे नाटक करिवे बरा थिबा
ଟିକେ ଆଚ୍ଛା ଟିକେ ଆଚ୍ଛା ଟିକେ ଥିବ ଏମିତି ଗୋଟେ ନାଟକ କରନ୍ତୁ ଦେଖିଲା। ଆରେ ଇଏ ହଉଛି ଗାଁ ଗହଳି କଥା। ଆଜ୍ଞା ସବୁ ଦିଗକୁ ଲକ୍ଷ୍ୟ କରିବା। କାଲି ବଡ ଭାଇ ଲକ୍ଷ୍ମୀଙ୍କର ମହନୀୟତା ପ୍ରକାଶ କଲା ବେଳେ ମୁଁ ମଧ୍ୟ ସେଇ ଭିତରେ ପ୍ରବେଶ କରିଥିଲି। ଆଜି ଏକ ସାମାଜିକ ଶିକ୍ଷା ରହିଥିବା ବିଷୟ ମୁଁ ପରିବେଷଣ କରିବି। ମା ପୁଅର ସମ୍ପର୍କ କେମିତି ଦୁନିଆରେ, ମା ପୁଅର ସମ୍ପର୍କ, ବାପ ପୁଅର ସମ୍ପର୍କ କେମିତି, ସାର୍ ଗୁରୁ ଶିଷ୍ୟ କେମିତି ଚଳୁଛନ୍ତି, ସାଧୁ ମାନଙ୍କର ସ୍ୱଭାବ କେମିତି ସମାଜରେ ଅଛି, ଏମିତି ଏକ ନୀତି ଶିକ୍ଷାମୂଳକ ପାଲା ବିଷୟଟି ପରିବେଷଣ ହବ। କାହିଁକି ନା ବର୍ତ୍ତମାନ ବିଶ୍ୱର ଅବସ୍ଥା ଭଲ ନାହିଁ। ଟିକେ ସଚେତନ ହୁଅନ୍ତୁ ସମସ୍ତେ। ବାଟକୁ କେମିତି ଆସିବ ବେଣୁଧର ପାଲା ଏକ ଲୋକ ଶିକ୍ଷା କାର୍ଯ୍ୟକ୍ରମ। ପାଲା କରିବା ଶିକ୍ଷା ଥିବା ଦରକାର। ଟିକେ ଶିକ୍ଷା ଦିଅନ୍ତୁ, ମୁଁ ତ ବିଲକୁଲ ପାଇନି ଶିକ୍ଷା। ବେଣୁଧର ଆଜ୍ଞା ଧର ମୁଁ ଗୋଟେ କଣ ଆପଣ କହିଲେ ବେଣୁଧର କାହିଁକି ଆଗ୍ରହରେ? ମୁଁ ଟିକେ ଆପଣଙ୍କୁ ଗେଲେରେ କହିଦେଲି ଆଜ୍ଞା ଧର। ନା ତତେ ଧରିବି, ବଢିଆ କଥା। ବେଣୁଧର ମୁଁ ଯୋଉ ବିଷୟଟି ଗାଉଛି ତାକୁ ଲେଖିଛନ୍ତି ପ୍ରଥମ ପଦ ବସାନରେ ସନ୍ଥ ଅଚ୍ୟୁତ। ସନ୍ଥ ଅଚ୍ୟୁତ ବହିର ନାଁ କଣ ଜାଣିଛ? କଣ ଆଜ୍ଞା? ଶିବ କଳ୍ପ ନିର୍ଘଣ୍ଟ। ଶିବ କଳ୍ପ ନିଘଣ୍ଟ ମାନେ ଘଣ୍ଟ ନାହିଁ। ଶିବ କଳ୍ପ ନିର୍ଘଣ୍ଟରେ ଗୋଟେ ପଦ ବୋଲିଛି। କଣ ସେ ପଦ ଦେଖିବା? ଘୋର କଳି କାଳ ବଡ ବିପରୀତ ମୁନି ହେବେ ପଥ ବଣା, ହରି ନାମ ଯେଉଁ ଅମିୟ ଅମୃତ ବେଳକୁ କର ଠିକଣା। ଏଇ ବିଷୟଟା ମୁଁ ବସେଇଛି। ଭଲ କଥାଟେ ବସେଇଛ। କଥାଟା ଶୁଣିବା। ବହୁ ବିଷୟଟି ହେଇଯାଇଛି, ଏ ବିଷୟ ଶୁଣିଛନ୍ତି, ସେ ଶୁଣିଥିବା କଥା। ମୁଁ ବିଷୟଟା ହଉଛି ପଦ୍ମ ପୁରାଣରୁ। ସଂସ୍କୃତ ଭାଗବତର ମହିମା ମହାତ୍ମ୍ୟ ରହିଥିବ। ପଦ୍ମ ପୁରାଣ ବ୍ୟାସକୃତ ପଦ୍ମ ପୁରାଣର ଉପାଖ୍ୟାନ ଆସିବ। ଦିନେ ଦେବର୍ଷି ନାରଦ ଚିନ୍ତା କଲେ। କଣ ଚିନ୍ତା କଲେ? କହିଲେ କଳିହତ ମାନବ, କଳି ଯୁଗର ପ୍ରଥମ ରାଜା ହେଲେ ପରୀକ୍ଷିତ। ଟିକେ ବସି ଯାଉ ଗୋଟେ ମିନିଟ। କଳି ଯୁଗର ପ୍ରଥମ ରାଜା ହେଲେ ପରୀକ୍ଷିତ। ପରୀକ୍ଷିତଙ୍କ ରାଜତ୍ୱ ସମୟରେ କଳିର ଦୌରାତ୍ମ୍ୟ କେମିତି ହେଇଛି, ଲୋକମାନେ କଳିହତ ହେଇଛନ୍ତି, ମଣିଷର ଚଳଣି କେମିତି ଅଛି, ଏଇ କଥା ଟିକେ ବୁଝିବା ପାଇଁ ଦେବର୍ଷି ରାଜା ଇଚ୍ଛା କଲେ। କହିଲେ କୁଆଡେ ଯିବି? କଣ ଯୋଉଠି କୋଟା ବେଳରେ ପାରନ୍ତି ସେଇଠିକି ଯିବି ନା ପାଟଣା ଯିବି ନା ସ୍ୱାମ ଯିବି? କୁଆଡେ ଯିବି? ନାରଦ ଚିନ୍ତା করে সারা পৃথিবী বুলিবি, ଏ ବିଶ୍ୱ ବୁଲିବି, ବିଶ୍ୱବାସୀ କେମିତି ଅଛନ୍ତି ମୁଁ ତାଙ୍କୁ ଟିକେ ଦେଖିବି। ଦେବର୍ଷି ନାରଦ ଟିକେ ସଜବାଜ ହେଲେ। ଯଦି ପାଲା ମଞ୍ଚକୁ ପାଲାକାର ଆସିବେ, ଦିନରେ ପିନ୍ଧୁଥିବା ପୋଷାକ ଲୁଙ୍ଗି ଗାମୁଛା ଓତା ଇତ୍ୟାଦି ପିନ୍ଧିକି ଆସିବେ, ପାଲା ଭୟ ଲାଗିବ କି? ଆମେ ଆମର ବେଶଭୂଷା ପରିପାଟିରେ ଆସିବୁ ନା। ଯେ ବାବାଜୀ ପ୍ରବଚନ ଦେଲା ବେଳେ ସିଏ ତାଙ୍କ ବେଶଭୂଷା ପରିପାଟିରେ ଥିବେ ନା ନାଇଁ? ନାରଦ କହିଲେ ମୁଁ ବିଶ୍ୱ ଭ୍ରମଣ କରିବି। ତାଙ୍କର ସଜ୍ଜା କେମିତି ଥିଲା? ସାଜସଜ୍ଜା ସଜେଇଲେ କବି ଯଦୁମଣି, ବହି ହେଲା ପ୍ରବନ୍ଧ ପୂର୍ଣ୍ଣଚନ୍ଦ୍ର। କଣ ସେ ପଦ? ବହିଛନ୍ତି ମୁକୁଟ ପିନ ଜଟା ଜ୍ୟୋତି ଭାସ ଇଏ ଭୂଷି ଜଟା ଜଟା
হিমন্ত মন্ডলী বহিগলা প্রবন্ধ পূর্ণচন্দ্র কবি হেলে যদুমণি মহাপাত্র নয়াগড় ইটামাটির কবি সে লিখিলে দেবশ্রী নারদ বিশ্ব ভ্রমণ করবে বাহারিଛନ୍ତି পুଣି ତାକୁ ଦେଖିଲେ ଲୋକ ସମ୍ମାନ ଦେବେ ତ ପରିପାଟି କେମିତି ରହିବା ଦରକାର ନା ବହିଛନ୍ତି ମୁନି ମୁକୁଟ ତ ମୁନି ଶ୍ରେଷ୍ଠ ପିଙ୍ଗଳ ବର୍ଣ୍ଣର ଜଟା ବହନ କରିଛନ୍ତି ଯୋଉ ଜଟା ବିଭୂତି ବିଲେପିତ ଜଟା ସେଥିରୁ ଜ୍ୟୋତି ନିର୍ଗତ ହେଉଛି ଗେରୁଆ ବସ୍ତ୍ର ଦେବଶ୍ରୀ ନାରଦ ପିନ୍ଧିଥିଲେ ଗୈରିକ ବସ୍ତ୍ର କବି କଳ୍ପନା କରୁଛନ୍ତି ଗୈରିକ ହଉଛି ବସ୍ତ୍ର ନୁହେଁ ହଉଛି ପର୍ବତ କାହିଁକି ନା ପର୍ବତ ଉପରେ ଘନ ବର୍ଷା ନୁହେଁ କୁହୁଡି କୌଶିକ ବିଶ୍ୱାମିତ୍ରଙ୍କ ସୃଷ୍ଟି ହଉଛି କୁହୁଡି ପର୍ବତ ଉପରେ କୁହୁଡି ପଡିଲେ ପର୍ବତ ଯେମିତି ଧବଳମୟ ହେଇଥାଏ ସେଇଭଳି ବିଭୂତି ବିଲେପିତ ଭସ୍ମ ବିଭୂଷିତ ଜଟା ଗୈରିକ ବସ୍ତ୍ର ସବୁ ଆଜି ପର୍ବତ ଉପରେ କୁହୁଡି ପଡିଲା ପରେ ଦେଖାଯାଉଛି ଚନ୍ଦ୍ରେ ଚନ୍ଦ୍ରିକା ଚନ୍ଦ୍ର ଚାରିପଟେ ଚନ୍ଦ୍ରିକା ମାନେ ଚନ୍ଦ୍ର କିରଣ ଥାଏ ଦେବଶ୍ରୀ ନାରଦଙ୍କର ମୁଖମଣ୍ଡଳ ଯଦି ଗୋଟେ ଚନ୍ଦ୍ର ହୁଏ ତାଙ୍କ ଚାରିପଟେ ଥିବା ବିଭୂତି ବୋଳା ମୁଖମଣ୍ଡଳ ଚନ୍ଦ୍ର କିରଣ ପରି ଦେଖାଯାଉଛି ପୁଣି କବି କହୁଛି କଳିତ କରିଛି ବଦନ ଶୋଭାକୁ କବି କଳ୍ପନା କରୁଛନ୍ତି ବଦନ ମାନେ ମୁଖ ମୁଖରେ ଶୋଭାକୁ ବର୍ଣ୍ଣନା କରୁଛନ୍ତି ପଳିତ ସମଶ୍ରୁ ପଳିତ ମାନେ ପାଚିଲା ଶ୍ମଶ୍ରୁ ମାନେ ଦାଢି ଦେବଶ୍ରୀ ନାରଦଙ୍କର ଦାଢି ନଥିଲା ଏ ବିଭୂତି ବିଲେପିତ ମୁଖମଣ୍ଡଳକୁ କବି କଲେ ସତେ ଯେମିତି ଏ ପାଚିଲା ଦାଢି ଭଳି ଦେଖା ଯାଉଛି ମନୋଯାନରେ ଦେବଶ୍ରୀ ନାରଦ ବସିଲେ ଆକାଶ ମାର୍ଗରେ ଯିବେ ପୃଥିବୀର ଲୋକମାନଙ୍କର ଗତିବିଧି ଚଳଣିକୁ ଲେଖିବା ପାଇଁ ଆକାଶ ମାର୍ଗରେ ଯାଇ ଦେଖୁଛନ୍ତି ଯୋଉଠି ନଜର ପଡିଲା ସେଇଠି ଟିକେ ନିର୍ନିମେଷରେ ଚାହୁଁଛନ୍ତି ଏଠି ଲୋକେ କେମିତି ଅଛନ୍ତି ଏ ଅଞ୍ଚଳ ଲୋକ କେମିତି ଅଛନ୍ତି ମୋ ମା ମାନେ ପାଲା ଶୁଣୁଛ ନା ଗପୁଛ ଏକଥା ମଧ୍ୟ ଦେବଶ୍ରୀ ନାରଦ ଦେଖୁଛନ୍ତି ହିମନ୍ତ ମଣ୍ଡଳୀ ଦେଖିଲେ ଲୋକମାନେ ଠିକ ବାଟରେ ନାହାନ୍ତି କାହିଁକି ନାହାନ୍ତି ସତ୍ୟ ନାସ୍ତି ଦୟା ନାସ୍ତି ନାସ୍ତି ସତ୍ୟ ନାହିଁ ତପ ଜପ ନାହିଁ ଦୟା ଧର୍ମ ନାହିଁ একথা নারদ কলে সত্য সবু যুগরে আছে সত্য যুগরে সত্য থিলা কলি বি থিলা ত্রেতা যুগরে সত্য থিলা কলি থিলা দ্বাপর যুগরে সত্য থিলা কলি থিলা কলি যুগরে সত্য আছে কলি বি আছে কিন্তু বেশি পরিমাণরে কলি যুগরে সত্য পরিমাণ গোটে ভাগ ধীমন্ত মন্ডলী দেবর্ষি নারদ দেখিলে লোক মানক মানে সত্য নাই তপ নাই জপ ইত্যাদি কিছু নাই খালি পেট পাই নাটক করছেন লোক কেমিতি টঙ্কা রোজগার হব ধন আসিব এইথিপাই লোকে ব্যস্ত যাহাକୁ স্বভাব কবি গঙ্গাধর মেহর কিচ্ছক মধ্যে লেখিলে কয়ে ধন দেখি জন ভুলি যায় জগতে অছি আজি ধন পাইল হোকে এ জীবন বিয়ন্তে
ମନ ଭୁଲିଯିବ ସେଠି ଭଗବାନଙ୍କ ନାମ ବି ନେବାକୁ ଇଚ୍ଛା କରିବେନି ଅନେକ ଲୋକ ପେଟ ପାଇଁ ନାଟ ନାର ଦେଖୁଛନ୍ତି ଜଗତର ଅଛି ଖ୍ୟାତି ଖ୍ୟାତି ଯୁଗ ଯୁଗ ଧରି ଅଛି ଧନ ପାଇଁ ଲୋକେ ଜୀବନ ବି ଦିଅନ୍ତି ଘୋର ଆହବରେ ମାତି ଆହବ ଶବ୍ଦ ତ ଯୁଦ୍ଧ ଯୁଦ୍ଧରେ ମାତିକିରି ଜୀବନ ଦେବାକୁ ପଛେଇବେନି ଧନ ପାଇଁ ଦେବସ୍ୱର ଲୋକମାନେ କଳିଯୁଗର ଲୋକମାନେ ନାମର ସଂଖ୍ୟା କମ କରିଛନ୍ତି ଧନ ଆଦାୟ କରିବା ପାଇଁ ରୋଜଗାର କରିବା ବ୍ୟସ୍ତ ଦେଖିଲେ ବାପ ପୁଅ ଭଲରେ ନାହାନ୍ତି ମା ପୁଅର ସମ୍ପର୍କ ଠିକ ନାହିଁ ଭାଇ ଭଉଣୀର ସମ୍ପର୍କ ଠିକ ନାହିଁ ଖୁଡି ପୁତୁରାର ସମ୍ପର୍କ ଠିକ ନାହିଁ ଦେଢଶୁର ଭାଇର ସମ୍ପର୍କ ଠିକ ନାହିଁ ଆରେ ଏଇ ସବୁ କଥା ଗୁଡିକ ଦେଖି ନାରଦଙ୍କ ମନ ପୁରା ଖରାପ ହେଇଗଲା କହିଲେ ପ୍ରଭୁଙ୍କର ନାମ ଟିକେ ଗାଇ ଗାଇ ମନର ପରିବର୍ତ୍ତନ ବୃନ୍ଦାବନ ଯିବା କହିଲେ ମୁନି ଜନ ବନ୍ଦନ ତ୍ରୈଲୋକ୍ୟ ଆରତନାଶନ ଦୀନ ବନ୍ଧୁ प्रधान कले खाई से कहले नारद कहउछंती हे मुनि जन वंदन जो मुनि माने आपन को वंदना करंती हे त्रैलोक्य पालन आरत नाशन तुम बाना प्रभु हे दीनबंधु तमे आरत नाशन नाम को वहन करिछ तुम पाद पद्म रे मन को स्थिर करी थय करी प्रभु मु जाउछि वृंदावन जीवी मन भल लागुनी कई जुगर लोक मानकर गतिविधि जहाँ देखिली सीधा सड़क आगे वृंदावन चलले जे वृंदावन पहुंचले जहाँ मनटा को परिवर्तन करने वृंदावन जाउथिले आहुरी दुख बढ़ी गला सारे देखिले गोटे अनिंद्य सुंदरी झीटीए कई कई कांदुची आखिरु तार धार धार लुह बाहरी जाउची ए झीटा ओढ़ना पकेइची हाथरे मालो शंखा चूड़ी पिंधिची शंखा ललाटरे तार सिंदूर अछि पादरे झुंटिया लगेइची नारद एई दृश्य देखुचंती माँ मानी जो माँ मोर विवाहिता माँ तार सांग होउची जीवन होते शंखा शंखा तारे इहकार प्रकार देवता शंखा सिंदूर विपदर संकेत बाहर लोक मानक पई नाली सिंदूरटी नारी ललाटरे अछि माने विपद ताकू छुई परिबो ना ए झियोटी सिंदूर लगेइछि पादरे झुंटिया पिंधिछि ओढ़ना टाड़ी जाइछि मानो कहि परिबो झियर बयस केते अल्प बयसर झियोटा किंतु ओढ़ना पकेइछि बा हेइछि कि नै कि जानि नारद मन जागा थोई देले ए झियो पाखु टिके चलिले जेमती पाखा पाखी होउछंती देखले आ गोटे दृश्य कि माया भगवान को माया लगे कि ये झीर दुई जंघरे दीटा बुढ़ा शोई
दी जंघरे दीटा बुढ़ा मा विषय शुणुता तमरी मान गपटे कही ये झीर दुई जंघरे दीटा बुढ़ा शोचल मा रहा टिके ये झीटा अल्प बयस झी बुढ़ा दीटा तांकर सब चुटी पाची गलानी आखिर लेंजेरा बाहरुची पाटिर लाल बाहरुची चम गुड़िक जाकी जुकी हो जाइछि निर्धूम घुंगुड़ी मारुछंती काशुछंती भी आज महाराणा भाई बसा घरे पाला शुणी काली मु द्वितीय थाकरे मनोरंजन पाई अनेक कथा समालोचना ठारे कहला बेले आपण मन खुशी करिया पाई जेहेतु बादीपाला करूछंती से मध्य आज आसीबे बड़ भाई मोर से सीमा हद टपी जाई परंती कोन कहिए मु ठीक जानि पारुनी विषयटा को टिके बड़ भाई लक्ष्य कर तमे गायक बागिमी दीटा बुढ़ा सोइछंती सुंदरी झियो जंघरे आउ कोन देखिले मा धीरे नारद कोन देखिले 100टा अविवाहिता झियो बाहर अनमैरिड गर्ल्स ये 100टा ये सुंदरी झियो चारिपटे बिचुछंती ताले कौन देखले नारद विषय मन हेला माने नारद देखिले रे सुंदरी झियो ता जंघरे दीटा बुढ़ा 100टा अविवाहिता झियो नारद कहले ये की दृश्य सारा पृथ्वी बुलिली बाजी मन कथा देखिली बाप पुओ कथा देखिली माँ पुओ कथा देखिली गुरु शिष्य कथा देखिली खुड़ी पुत्र संपर्क देखिली अरे वृंदावन मनटा को खुशी करबे वृंदावन आसिली जे ये की दृश्य पाख को टिके चलिले साहस बांधिले देवर्षि नारद वृंदावन टिके पचारिबा ए झीर परिचय नबा ए झील किए ता स्वामी अच्छी कि नहीं सतेरे बाहाई कि मिछरे कारण शंखा सिंदूर लगेइछि ओढ़ना टाणीछि ये बुढ़ा दीटा किए काई ता सुंदरी झीर दुई जंगरे बुढ़ा काई की सोइबे एई कथा चिंता करी नारद पाखे पहुंचले डाकिले झील को कहले झील ए झील पूरा श्रृंखला सहित ए झियो माँ मत चिन्ह पारछु मो परिचय नबु संस्कृत कवि भाषा लिखले मो परिचय सुन कहले भक्ति परम पितामह भासिते सुन झील पचारा तमे किए एठिकी कहीं से तुम परिचय ना मो बापा हेले पितामह ब्रह्मा आपन को बाबा पितामह ब्रह्मा मु एली देवर्षि नारद देवर्षि नारद हां मोर प्रणिपात ध्यान करंतु हां मां दुई पद कथा हेनी तो संगरे कौन आदि अच्छा मां आज्ञा तोर बयस केते मात्र 16 वर्ष 16 वर्ष छी तू आज्ञा मिछ कहि विवाह करिछो हां विवाह करि आज्ञा तोर स्वामी अछंती हां हां हाथ रे शंखा अछि सिंदूर अछि ललाटरे ए तोर जणा पर तू विवाहिता आज्ञा तते बयस 16 तू विवाह करिछु आज्ञा अच्छा आलो मां आज्ञा ए दीटा बुढ़ा तो जंघ ऊपर सोउछंती घुंगुड़ी मारुछंती आखिरु लेंजरा बाहरछि पाटी लाव बाहरछि ए दीटा बुढ़ा किए मो पुओ असंभव कथा आज्ञा तो मिछ कोन तो बयस केते मात्र 16 ए दीटा बुढ़ा तोर पुओ मोर पुओ ए दीटा बुढ़ा कोले बड़ पुओ किए
ବଡ ପୁଅ ଏଇ ଗୋଟିକ ସାନ ପୁଅ ସେଇ ଗୋଟିକ ବଡ ପୁଅକୁ ବୟସ କେତେ 95 ସୂର୍ଯ୍ୟ କଥା ମିଛ କହୁନି ଝିଅ ଆଜ୍ଞା ସାନ ପୁଅକୁ ବୟସ କେତେ 90 5 ବର୍ଷ ଛାଡିଛି ଆଜ୍ଞା ତୋ ମୁଣ୍ଡ କାମ କରୁଛି ନା ଠିକ କହୁଛୁ ନା ଭୁଲ କହୁଛୁ ନାଇଁ ଆଜ୍ଞା ମୁଁ ଯାହା କହୁଛି ସତ କଥା କହୁଛି ଏ ମା ବିଶ୍ୱାସ ଆସୁଛି 16 ବର୍ଷର ଝିଅ ତା ପୁଅ ଦିଟା ବୁଢା ଜନ୍ମ ଦେଇଛି କହୁଛି ଜଣକୁ 90 ଜଣକୁ 95 ହଉ ରହ ଯା ମୋ ମୁଣ୍ଡରେ ଖରାପ କଲାଣୁ ଆଚ୍ଛା ଝିଅ ଏ 100ଟା ଅବିବାହିତା ଝିଅ ହାତରେ ବିଞ୍ଚଣ ଧରି ବିଞ୍ଚୁଛନ୍ତି ଏ 100ଟା ଝିଅ କିଏ ମୋ ଝିଅ ମୁଁ ଜନ୍ମ କରିଛି ଭୁଲ କଥା କହୁଛୁ ଜନ୍ମ ଦେଇଛୁ ମୁଁ ଜନ୍ମ ଦେଇଛି ଆଜ୍ଞା 100 ଝିଅକୁ ମିଛ କହିବିନି ଆଜ୍ଞା ରହ ଆଚ୍ଛା ମା ଆଜ୍ଞା ଆଚ୍ଛା ତୁ ବୟସ 16 ବର୍ଷ ଲାଜ ଲାଗୁଛି କହିବା ପାଇଁ ସଭାରେ ମତେ 16 ବର୍ଷର ଝିଅ ପିଲାର ପୁଅ ଦିଟା ବୁଢା ହେଲେ କେମିତି 95 ଜଣକୁ 90 ଜଣକୁ ସେ ପୁଣି ଜନ୍ମ ଦେଇଛି 100ଟା ଅବିବାହିତା ଝିଅ ଅଛନ୍ତି ପାଖରେ ତୁ କାନ୍ଦୁଛୁ କାହିଁକି ମା ଆଶ୍ଚର୍ଯ୍ୟ ପୁଣି କାନ୍ଦିଲୁ କଣ କହିବି ଆଜ୍ଞା ଦେବର୍ଷି ଆପଣ ଅନ୍ତର୍ଯାମୀ ଆଜ୍ଞା ଅନ୍ତର ବେଦନା ସବୁ ଜାଣୁଥିବେ ଆଜ୍ଞା ହଁ ହଁ ମତେ ଦେଖନ୍ତୁ ଯେ ମୁଁ ହଉଛି 16 ବୟସୀ ନବ ଯୁବତୀ ହଁ ମୋ ପୁଅ ଦିଟା ଏକ ବୁଢା ଜଣକୁ 95 ଜଣକୁ 90 କୋଉ ମା ଧୈର୍ଯ୍ୟ ଧରିବ ସଦାବେଳେ କହି ରହୁଛନ୍ତି ଘୁଙ୍ଗୁଡି ମାରୁଛନ୍ତି ଏଇ ଦେଖନ୍ତୁ ନାଳ ଗରଣ ବୋହୁଛନ୍ତି ଆଖରୁ ନେଜର ବହୁଛି ନାକରୁ ସିଙ୍ଗାଡି ବହୁଛି ଯେତେ ଉଠେଇଲେ ବିଲକୁଲ ଉଠୁନାହାନ୍ତି ବୁଝିବା ସେ କଥା ବୁଝିବା ଆଚ୍ଛା ମୁଁ ତ ଆସିଛି ମୁଁ ଟିକେ ସେବା ଦେବି ତୋର ତୋ ପିଲା ଉପରେ ମୋର ଅଧିକାର ଯଦିଓ ନାହିଁ ମୁଁ ଟିକେ କହିବି ଗୋଟେ କଥା କହୁନାହାନ୍ତି ମୁଁ ଆସିଛି ମୋ ଆଗରେ ତୋ ପିଲାକୁ ଉଠେଇଲୁ ଆପଣ ଦେଖିବେ ବିଶ୍ୱାସ କରୁନାହାନ୍ତି ହଁ ଦେଖିବେ ପିଲାକୁ ଉଠା ଆଗକୁ ଉଠେଇବି ଯୋଉ ବଡ ପୁଅକୁ ଉଠଉ ବଡ ପୁଅ 95 ବର୍ଷ ପୁଅକୁ ଉଠା ମୋ ଧନ ମୋ ଜେମିନ ମୋ ଦେଖିଲେ ଦେବର୍ଷି ବଡ ପୁଅର ଅବସ୍ଥାକୁ ଦେଖିଲେ କିରେ ଉଠିଲେନି ତ କୋଉ ମା ସେଇ ସେ କାନ୍ଦୁଛୁ ଆଜ୍ଞା ହଉ ଉଠା ସାନ ପୁଅକୁ ଉଠା ମୋ ଧନ ମୋ ସୁଟାଉ ମୋ ଧନ ଉଠା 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 ଆରେ ଦେବର୍ଷି ନାରଦ ଅଛନ୍ତି ଉଠେର ଦେଖି ଶୁଣିକେ ଆସିବ ଯେତେ ଚେଷ୍ଟା କଲେ ଦେଖିଲେ ଦେବର୍ଷି ହଁ ମା ମୁଁ ଜାଣୁଛି ତୋ ମନରେ ଦୁଃଖ କୋଉ ମା ଧୈର୍ଯ୍ୟ ଧରିବ ଏମାନଙ୍କ ଅବସ୍ଥାକୁ ଦେଖିଲେ କହିଲେ ମୋ ଭଳିଆ ଝିଅ ମୋ ଧୈର୍ଯ୍ୟ ଧରିକି ସଦା ସର୍ବଦା କାନ୍ଦୁଛି ମୋ ବହୁଛି କଣ କରିବି ଆଜ୍ଞା ଏଇ ପିଲାମାନଙ୍କ ପାଇଁ ମୋର ଏତେ ଦୁଃଖ ଆଜ୍ଞା ଏଇ ଅବସ୍ଥା ମୋର ଆଚ୍ଛା ମା ଆଶ୍ଚର୍ଯ୍ୟ ହଉଛି ମତେ ବୃନ୍ଦାବନ ଭଳିଆ ପବିତ୍ର ଧାମରେ ତତେ 16 ବର୍ଷ ତ ପିଲା ଦିଟାକୁ 95 ହେଲା କେମିତି ପୁଣି 100ଟା ଅବିବାହିତ ଝିଅ ମୁଁ କଣ କରିବି ହଉ ହଉ ଶୁଣ ମନ ଦୁଃଖ କରନା ମୁଁ ତ କିଛି ବୁଝି ପାରୁନାହିଁ ଏମାନଙ୍କ ଅବସ୍ଥା ଦେଖିକିଲ ହଉ ହଉ ଶୁଣ ମା ମୁଁ ତୋ ପିଲାକୁ ଉଠେଇ ଦେଲେ ତୋ ମନ ବୁଝିବ ଆଜ୍ଞା ସେତିକି ଦୟା କରନ୍ତୁ ଆଜ୍ଞା ଆପଣ ଦେବ ଋଷି ଆଜ୍ଞା ବ୍ରହ୍ମାଙ୍କ ପୁତ୍ର ଆପଣ ମୋ ପିଲାକୁ ଉଠେଇ ଦିଅନ୍ତୁ ଆଜ୍ଞା ଆପଣଙ୍କ ପଦ କଞ୍ଜରେ ନିବେଦନ ହଉ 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 ଧୈର୍ଯ୍ୟ ଧର ତୁ ଟିକେ ସାଇଡ ହେଇଗଲୁ ଆଜ୍ଞା ତୁ ବୁଝିଲୁ ଯେ ମୁଁ ଜଣେ ବିଷ୍ଣୁ ଭକ୍ତ ବୋଲି ନାରଦଙ୍କ ମନରେ ଟିକେ ଅହଙ୍କାର ଆସିଲା ଭାଗବତ ଲେଖା ଅଛି ହେଲେ ବିଷ୍ଣୁ ଭକ୍ତ ଜନ ଦେଖି ନିର୍ମଳ ହୁଏ ଚାର୍ବା ଆଖି ଝିଅ ବୁଝିପାରୁନି ମୁଁ ନାରଦ ଛୁଇଁଲା ମାନେ ପିଲାଦିନ ଉଠିଯିବେ କାରଣ ମୁଁ ବିଷ୍ଣୁ ଭକ୍ତ ଏଇ ଭାବନାରେ ଦେବର୍ଷି ନାରଦ ଝିଅକୁ ଆଶ୍ୱାସନା ଦେଲେ ମା ତୁ ଟିକେ ବସ ଖାଲି ମୁଁ ତ ପିଲାଦିନେ ଉଠଉଛୁ ତୁ ଖୁସି ହବୁ ଆଜ୍ଞା ଉଠେଇ ଦିଅନ୍ତୁ ଦେବର୍ଷି ନାରଦ 95 ବର୍ଷର ବଡ ପୁଅକୁ ଧରିଲେ ହାତରେ କହିଲେ ଉଠ ବାପା ଉଠି ଯାଅ ଦେଖିଲେ ଆଜ୍ଞା
ଆରେ ମୁଁ ତ ଉଠେଇ ପାରୁନି। ଅବସ୍ଥାକୁ ଦେଖିଲେ କି ଆପଣ ଦେବରସି ଦେଖନ୍ତୁ ନିଜ ବଡ ପୁଅଟା ଉଠିଲାନି, ମୁଁ ସାନଟାକୁ ଉଠେଇଦେବି। ଝିଅ ଉଠେଇ ପାରୁନି, ନା ଲାଗିଲେ ମୁଁ ଉଠେଇଦେବି। ସାନ ପୁଅ 90 ବର୍ଷର ପୁଅ ଇଏ ଉଠି ଯା। ଦେଖିଲେ ଆଜ୍ଞା ଏମାନଙ୍କ ଅବସ୍ଥାକୁ ଲକ୍ଷ୍ୟ କରି କୋଉ ମା ଧୈର୍ଯ୍ୟ ଧରିବ ଦେଖନ୍ତୁ ଅବସ୍ଥା। ହଉ ହଉ ହଉ, କେମିତି ଏମିତି ହଉଛନ୍ତି? କାହିଁକି ଏ ଦିନଟା ହେଲେ ଏମିତି କିଏ କହିପାରିବ? ପାଟି ବନ୍ଦ କର ପିଲାମାନେ। ୟାକୁ 16 ବର୍ଷ, ପୁଅକୁ 90-95 ହେଲା କେମିତି? କଣ ଏମିତି 16 ବର୍ଷ ଜନ୍ମ ଦେଇଛି? ବଡ ଭାଇ ଆଜି ଦ୍ୱିତୀୟ ଠାକୁର ଆସିବ, ସମୀକ୍ଷା ଟିକେ କରିବ। ବୃନ୍ଦାବନ ଭଳିଆ ପବିତ୍ର ଧାମରେ ମାକୁ 16 ବର୍ଷ, ପୁଅକୁ 95-90, 100ଟା ଅବିବାହିତା ଝିଅ ସମ୍ଭବ କେମିତି ହେବା? ଆଜି এই বিষয়ে সমীক্ষা আমার বড় ভাই দ্বিতীয় থাকলে আপনাকে শুনাইবে। এটি পড়িগলা, সসপেন্স পড়িগলা, নাটকটা আরম্ভ হল এইঠু। বসি যা বাপা। দেবর্ষি নারদ কলে কাহিকি এ বুড়া দিটাকে বার্ধক্য ছুঁইছি। বার্ধক্য ছুঁলে হুয়ে কন? ভর্তুহারি বৈরাগ্য শতকমে লিখিলে বলে গাত্র সংকুচিতম গতির বিগলিতম ভ্রষ্টাশ্রমম তাবৈ। দুষ্টির্ন সাথে বর্ধতে বধিরতা ভক্তং চলায়তে। বার্তা নদীয়তে চমন ভবদনা ভার্যা চম শুশ্রূষতে। হা হন্ত পুরুষস্য জীর্ণ বয়স পুত্র ভামিত্রায়তে। ধীমন্ত মণ্ডলী ये दीटा बुढ़ा ଯାଇଛନ୍ତି, ତାଙ୍କର ସ୍ୱରୂପ କେମିତି ଥିଲା? ବୈରାଗ୍ୟ ଶତକରେ ଭର୍ତ୍ତୃ ଲେଖିଛନ୍ତି। ଏମାନଙ୍କର ଚମଡ଼ା ସବୁ ଧୋକଡା ହେଇଯାଇଛି, ଜାକି ଜୁକି ଗାତ୍ର ସଂକୁଚିତ। ପ୍ରତ୍ୟେକ ଲୋକ ଯାହାଙ୍କୁ ବାର୍ଦ୍ଧକ୍ୟ